ܫܠܡܐ ܠܘܟܘܢ، ܕܪܫܢܐ ܝܘܚܢܢ ܫܠܝܡܘܢ، ܡܢ ܢܝܘܬܐ ܣܕܪܐ 12 ܝܘܠܦܢܐ. ܡܛܐ ܠܢ ܐܕܝܐ ܠܕܪܫܐ ܕ10، ܪܘܟܒܐ ܕܐܬܐ ܫܩܠ ܗܘܐ ܠܢ ܕܪܫܐ ܬܪܘܝ، ܐܕܝܐ ܫܩܠ ܗܘܐ ܠܢ ܩܢܘܢ ܕܝܗ F ܒܬܪ G X ܐܡܪܢ ܫܘܝ F، G X ܡܥܢܝܐ ܕܝܗ ܣܘܟܠܐ ܕܝܗ ܩܕܡܝܐ G X ܐܚܪܝܐ F. ܫܩܠ ܗܘܐ ܠܢ ܚܕ ܛܘܦܣܐ F X ܫܘܝ X ܡܪܒܥܬܐ ܒܨܪ ܚܕ، ܘ G X ܫܘܝ ܥܩܪܐ ܕX، ܫܩܠ ܠܢ F ܒܬܪ X ܘܫܩܠ ܠܢ G ܒܬܪ X. ܐܝܬ ܗܘܐ ܠܢ ܐܟܐ ܚܕ ܡܥܝܪܢܘܬܐ، ܥܩܪܐ ܕX ܡܪܒܥܬܐ ܘܥܩܪܐ ܕX ܟܠܗ ܡܪܒܥܬܐ، ܡܐ ܦܪܩܘܬܐ ܒܝܢܬܐ ܕܝܗܝ؟ ܐܝܐ ܓܓܠܐ ܕܝܗ R ܝܠܗ، ܐܝ ܒܪܝܐ X ܣܝܘܡܐ، ܐܝ ܒܪܝܐ ܓܠܘܙܐ ܘܐܝ ܒܪܝܐ ܣܝܦܪ. ܐܝܕܢ ܦܠܛܐ جواب ܕܝܢ X ܘX ܦܠܛܐ ܣܝܘܡܐ ܘܦܠܛܐ ܓܠܘܙܐ. ܡܫܡܘ، ܐܟܐ ܕܐܡܪܢ ܠܘܟܘܢ. ܘܐܟܐ X، ܐܝܓܗ ܚܙܘ ܐܝܡܐ ܡܢܝܗܝ. ܐܝܐ ܓܓܠܐ ܕܝܗ ܠܐ ܝܠܗ R. ܐܝܐ ܓܪܓ X ܗܘܝܐ ܒܘܫ ܓܘܪܬܐ ܡܢ ܣܝܦܪ. ܐܝܕܢ ܐܝܐ X ܝܠܗ ܦܠܛܐ ܐܝܬ ܠܗ شرط X ܗܘܝܐ ܒܘܫ ܓܘܪܬܐ ܘܫܘܝ ܣܝܦܪ. ܐܝܐ ܓܓܠܐ ܕܝܗ R ܝܠܗ. ܒܣ جواب ܕܥܩܪܐ ܠܐ ܒܪܐ ܗܝܟ ܥܕܢܐ ܦܠܛ ܠܝ ܓܠܘܙܐ جواب ܕܥܩܪܐ. جواب ܕܥܩܪܐ ܠܐ ܒܪܐ ܦܠܛ ܠܝ ܓܠܘܙܐ. ܘܐܟܐ ܒܠܟܐ ܕX ܝܠܗ ܓܠܘܙܐ. مثلا ܫܩܠܢ ܓܠܘܙܐ 5 ܡܪܒܥܬܐ، ܝܥܢܝ مثلا ܬܚܡܪ ܐܚܢܝ مثلا ܓܠܘܙܐ 5 ܝܠܗ. ܥܩܪܐ ܕܓܠܘܙܐ 5 ܡܪܒܥܬܐ، ܐܢ ܗܢܐ ܟܬܝܒ ܠܗ ܕܐܟܝ ܟܬܒ ܠܗ ܚܡ ܣܘܟܠܐ ܕܝܗ ܓܠܘܙܐ 5 ܝܠܗ. ܒܣ ܥܩܪܐ ܕܓܠܘܙܐ 5 ܠܐ ܝܠܗ ܓܠܘܙܐ 5 ܡܪܒܥܬܐ. ܦܝܫܐ ܥܩܪܐ ܕ25 ܘܦܝܫܐ ܠܝ جواب ܕܝܗ 5، ܠܐ ܦܠܛܐ ܓܠܘܙܐ 5. ܐܝܕܢ ܐܟܐ ܨܘܢ ܟܬܒܐ X ܐܟܐ. العلاج ܡܘܕܝ ܝܠܗ ܐܟܐ؟ ܓܪܓ ܫܩܠܢ ܗܢܝ ܐܝ ܕܘܟܐ ܫܘܝܬܐ ܓܪܬܬܐ، لأنه ܐܝܐ ܓܓܠܐ ܕܝܗ R ܝܠܗ، ܐܝܐ ܓܓܠܐ ܕܝܗ X ܒܘܫ ܓܘܪܐ ܡܢ ܣܝܦܪ. ܐܝܐ ܓܓܠܐ ܕܝܗ R، ܐܝܐ ܓܓܠܐ ܕܝܗ X ܒܘܫ ܓܘܪܐ ܡܢ ܣܝܦܪ. ܐܝܐ ضمن ܕܓܓܠܐ ܕܝܗ جواب X ܝܠܗ، ܘX ܕܐܟܝ ܝܠܗ ܒܘܫ ܓܘܪܬܐ ܘܫܘܝ ܣܝܦܪ ܝܠܗ. ܐܝܐ X ܦܠܛܐ ܠܝ ܐܟܐ بشرط ܫܘܝܬܐ ܓܪܬܬܐ ܕX، ܝܥܢܝ بمعنى دائما ܒܣ ܓܪܓ ܣܝܘܡܐ ܦܠܛܐ، ܠܐ ܒܪܐ ܦܠܛܐ جواب ܕܝܢ ܓܠܘܙܐ، لأنه ܓܓܠܐ ܕܝܗ R ܝܠܗ، ܓܓܠܐ ܕܝܗ X ܒܘܫ ܓܘܪܬܐ ܡܢ ܣܝܦܪ ܝܠܗ. ܐܝܐ ܚܕ ܡܢܗܪܬܐ ܙܥܘܪܬܐ، ܪܫ ܕܗܝ ܕܘܟܐ ܕܐܡܪ ܗܘܐ ܠܢ ܐܝܓܗ ܕܗܘܝܐ ܡܪܒܥܬܐ. ܐܕܝܐ ܡܛܐ ܠܢ ܬܠܬܐ، ܫܩܠ ܗܘܐ ܠܢ ܚܕ ܐܡܪܢ F ܒܬܪ G، ܚܕ ܡܢܗ G ܒܬܪ F. ܐܕܝܐ ܬܠܬܐ ܛܠܝܒܐ ܡܢܝ ܓܓܠܐ ܕG ܒܬܪ F. ܬܘܕܢ إعادة ܡܢܕܪܫ G ܒܬܪ F، ܦܠܛ ܗܘܐ ܠܗ ܩܕ ܡܦܠܛܢ ܓܓܠܐ ܕܝܗ. G ܒܬܪ F ܫܘܝ. ܐܡܪܢ ܐܘܪܚܐ المبسطة، F ܕܪܚ ܠܗ ܓܘ G ܫܘܦܐ ܕX. F ܕܪܢ ܠܗ ܓܘ G ܫܘܦܐ ܕX. ܟܠܗ F ܫܩܝܠܐ ܠܝ، ܟܠܗ F ܕܪܝܐ ܠܝ ܓܘ G ܫܘܦܐ ܕX، ܗܘܠܗ ܫܘܦܐ ܕX. ܓܘ G. ܡܐ ܦܠܛܐ ܠܝ G ܡܘܕܝ ܫܘܝ؟ ܥܩܪܐ ܕX. ܫܘܦܐ ܕX ܐܡܪܢ ܡܬܘܚ ܐܝܐ ܫܘܦܐ ܕܝܗ X ܡܪܒܥܬܐ ܒܨܪ ܚܕ. ܐܕܝܐ ܒܥܝܚ ܓܓܠܐ ܕܐܝܐ سؤال ܕܝܢ. ܓܓܠܐ ܕܝܗ. ܦܪܩ ܠܝ ܡܢ F ܘܒܬܪ G ܘܟܠ ܡܢܕܝ، ܐܝܐ ܩܡ ܦܝܫܐ ܠܗ ܚܕ ܐܬܐ ܥܩܪܝܬܐ، ܥܩܪܐ ܡܪܒܥܐ، ܘX ܡܪܒܥܬܐ ܒܨܪ ܚܕ، ܒܥܝܢ ܦܠܛܚ ܓܓܠܐ ܕܝܗ. ܬܚܪܝܬܘܢ ܐܝܓܗ ܕܐܡܪ ܗܘܐ ܠܢ ܐܚܢܝ، ܐܝܓܗ ܕܗܘܐ ܠܢ ܐܚܢܝ ܒܨܘܪܬܐ، ܐܝܓܗ ܕܗܘܝܐ ܦܠܛܐ ܕܝܗ ܚܕ ܒܨܪ X ܡܪܒܥܬܐ، ܦܠܓܐ ܕܚܘܕܪܐ ܥܠܝܐ ܗܘܐ، ܘܦܠܓܐ ܕܩܛܪܐ ܕܝܗ ܚܕ ܚܕܝܘܬܐ، ܓܓܠܐ ܕܝܗ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ ܦܠܛܐ ܗܘܐ. ܒܣ ܐܝܐ سؤال ܕܝܢ ܠܐ ܝܠܗ ܗܕܟ. ܐܝܐ سؤال ܠܐ ܝܠܗ ܗܕܟ. X ܡܪܒܥܬܐ ܒܨܪ ܚܕ ܝܠܗ. ܒܗܠ ܒܩܝܡܢ ܫܪܢ ܒܩܢܘܢ ܕܝܢ ܫܩܝܠ ܠܗ، ܐܡܪܢ ܚܘܬܐ ܕܥܩܪܐ X ܡܪܒܥܬܐ ܒܨܪ ܚܕ ܪܒ ܡܢܗ ܫܘܝ ܣܝܦܪ. ܡܨܚ ܐܡܪܚ ܠܗ ܐܢܐ ܬܪܝ ܩܫܬܬ̈ܐ X ܒX، ܚܕ ܒܚܕ، ܚܕ ܕܢܐ ܣܝܘܡܐ ܘܚܕ ܕܢܐ ܓܠܘܙܐ ܒܘܫ ܓܘܪܬܐ ܘܫܘܝ ܣܝܦܪ. ܐܡܪ ܗܘܐ ܠܢ ܡܬܒ ܠܗ ܥܩܪܐ ܕܝܗ، ܐܝܐ ܣܝܦܪܐ ܕܝܗ ܓܠܘܙܐ ܚܕ ܝܠܗ، ܐܝܐ ܣܝܦܪܐ ܕܝܗ ܚܕ ܝܠܗ، ܝܥܢܝ ܦܠܛܐ X ܫܘܝ ܚܕ ܘX ܫܘܝ ܓܠܘܙܐ ܚܕ. ܡܬܒ ܠܗ ܥܠ ܚܛܐ ܕܡܢܝܢܐ، ܚܕ ܡܢܝܗܝ ܐܟܐ ܐܝܬ ܠܝ ܓܠܘܙܐ ܚܕ ܡܢ ܙܥܘܪܐ ܠܓܘܪܐ، ܐܟܐ ܐܝܬ ܠܝ ܚܕ، ܐܝ ܕܘܟܐ ܡܢ ܓܠܘܙܐ infinity ܐܟܐ ܗܠ ܣܝܘܡܐ infinity. ܐܢ ܝܠܗ ܪܒ ܡܢ، ܒܫܩܠܚ ܐܢܐ ܬܪܝ ܥܩܪ̈ܐ ܒܫܩܠܚ ܒܗܘ ܓܒܐ ܒܫܩܠܚ. ܐܢ ܝܠܗ ܙܥܘܪ ܡܢ ܡܐ ܒܝܢܝܗܝ؟ ܐܟܐ ܡܘܕܝ ܐܝܬܠܢ؟ ܪܒ ܡܢ ܐܝܬܠܢ. ܐܝܟ ܕܐܝܬܠܢ ܪܒ ܡܢ ܒܫܩܠܢ ܠܗ ܡܢ ܕܗܘ ܓܒܐ ܗܠ ܣܝܘܡܐ infinity، ܘܡܢ ܕܗܘ ܓܒܐ ܙܐ ܗܠ ܓܠܘܙܐ infinity. ܐܝܬ ܫܘܝ ܡܢܗ ܗܘܠܗ ܫܘܝ ܡܢܗ، ܒܩܝܡܢ ܐܝܐ ܡܠܢ ܠܗ ܘܐܦ ܐܝܐ ܡܠܚ ܠܗ. ܦܝܫܐ ܠܢ ܓܓܠܐ ܕܝܗ، ܓܓܠܐ ܕܐܘܐ سؤال ܕܝܢ ܫܘܝ ܡܢ ܓܠܘܙܐ ܡܦܚܠܬܐ ܚܕ ܚܠܛܐ ܓܘܪܬܐ ܚܠܛܐ ܕܝܗ ܕܐܡܪܢ ܠܘܟܘܢ ܡܘܕܝ ܝܠܗ، ܘܐܝܐ ܗܘܠܗ ܡܢ ܕܝܗ ܚܘܝܕܐ، ܡܢ ܚܕ ܗܠ ܣܝܘܡܐ infinity. ܚܠܛܐ ܕܚܠܝܛܐ ܠܝ ܡܘܕܝ ܝܠܗ؟ ܠܐ ܒܪܝܐ infinity ܥܒܕܢ ܩܫܬܐ ܕܒܝܪܬܐ، ܚܘܪܘ infinity ܠܐ ܒܪܝܐ ܗܝܟ ܥܕܢܐ ܥܒܕܢ ܩܫܬܐ ܕܒܝܪܬܐ، ܓܪܓ ܕܐܡܝܢܐܝܬ ܗܝܐ ܩܫܬܐ ܦܬܝܚܬܐ. ܐܝܐ ܫܩܠܢ ܚܕ ܫܘܐܠܐ ܕܒܬܪ بشكل مختصر ܫܩܝܠܐ ܠܝ، ܐܠܐ ܒܘ ܨܘܪܬܐ ܫܩܝܠܐ ܠܝ، ܗܘ ܫܩܝܠܐ ܓܘ ܣܕܪܐ ܚܡܝܫܝܐ بالتفصيل ܕܐܟܝ ܡܚܠܚ ܠܗ ܚܛܘܐ ܩܕܡܝܬܐ، ܐܟܐ ܕܝ f g x، ܩܕܡܝܐ ܒܟܬܒܢ g x ܗܘܠܗ ܥܩܪܐ ܕ x ܝܠܗ، ܐܚܪܝܐ ܒܬ ܐܙܠ، ܐܝܐ ܥܩܪܐ ܕ x ܡܬܒܢ ܓܘ f x ܫܘܦܐ ܕ x، ܘܡܚܠܠܢ ܗܝ ܦܠܛܐ الجواب النهائي. ܐܢܐ ܒܚܕ خطوة ܒܗܘܝܐ ܠܘܟ ܘܓܒܪ رأسا ܟܡ ܦܠܛܐ ܠܘܟ الجواب النهائي. ܐܝܬ ܗܘܐ ܠܢ ܚܕ ܫܘܐܠܐ ܡܢ ܕܘܪܫܐ ܩܕܡܝܐ ܕܡܠܘܐܐ ܕܝܢ ܩܡ ܫܒܩܢ ܗܘܐ ܠܗ، ܐܡܪܝ ܗܘܐ ܠܗ ܥܕܢܐ ܒܕܪܢ ܠܕܝܐ، ܦܝܫܬܐ ܚܕܟܡܐ ܥܕܢܐ ܛܠܢ، ܕܪܚ ܠܕܝܐ، ܐܝܓܗ ܕܝܗܒܠ ܠܢ ܐܚܢܝ مطلوب ܡܘܕܝ ܓܘ ܕܐܘܐ ܫܘܐܠܐ ܕܝܢ، ܬܚܒ، مطلوب ܡܘܕܝ ܝܠܗ؟ ܬܚܒ ܣܘܪܓܕܐ ܕܟܠ، ܬܚܒ ܣܘܪܓܕܐ ܕܟܠ ܬܩܘܠܬܐ ܘܐܫܟܚ ܫܘܝܘܬܐ ܟܐ ܟܡܐ ܝܠܗ. ܟܠ ܚܕ ܡܢܝܗܝ، ܟܠ ܚܕ ܡܢܝܗܝ ܣܘܪܓܕܐ ܕܝܗ، ܚܙܘ ܐܘܐ ܐܝܡܢ ܣܘܪܓܕܐ ܕܝܗ، ܐܘܐ ܐܝܡܢ ܣܘܪܓܕܐ ܕܝܗ، ܘܟܠ ܚܕ ܡܢܝܗܝ ܦܠܛ ܠܢ ܫܘܝܘܬܐ ܕܟܐ ܟܡܐ ܝܠܗ. ܐܟܐ ܒܫܝܦܢ ܦܪܩ ܠܗ ܡܢ ܕܝܗ. ܚܙܘ، ܚܕ، ܩܕ ܝܕܥܚ ܟܠ ܚܕ ܡܢܝܗܝ، ܐܢܐ ܐܝܬ ܠܝ x y k مجهول ܝܠܗ، ܩܝܡܢ ܟܠ ܚܕ ܡܢܝܗܝ ܥܒܕܢ ܒܕܠܐ ܠܗ ܕk. مثلا ܐܟܐ k x ܫܘܝ 5، ܡܢܒܠܢ ܠܗܘ ܓܒܐ ܐܚܪܢܐ ܦܝܫܐ ܠܝ y ܒܨܪ 5. ܡܢ ܕܝܗ k ܫܘܝ y ܒܨܪ 5 ܥܠ x. ܫܪܢ ܐܝ ܬܩܘܠܬܐ مباشر، ܦܝܫܐ ܠܢ k ܫܘܝ x ܡܪܒܥܬܐ، ܡܫܢܐ ܠܗܘ ܓܒܐ ܐܚܪܢܐ ܦܝܫܐ ܒܨܪ x ܡܪܒܥܬܐ، ܦܝܫܐ y ܒܨܪ x ܡܪܒܥܬܐ. ܫܩܠܚ ܐܝܐ، ܗܪ ܐܝܐ ܫܝ، k ܫܘܝ ܦܝܫܐ ܠܢ ܕܗܘ ܚܕ ܓܒܐ ܐܚܪܢܐ y، ܥܠ ܥܒܕܐ ܕܝܬ، ܥܠ ܐܝܐ ܕܦܝܫܐ ܡܢ ܕܝܬ ܦܝܫܐ ܠܢ x ܐܣܐ ܕ3 ܥܠ 2، ܘܐܟܐ ܗܪ ܗܕܪ ܝܠܗ ܒܓܢܗ ܕܝܗ k ܫܘܝ x y. ܒܚܙܚ ܟܠ ܚܕ ܡܢ ܕܘܪܫܐ، ܡܢ ܣܘܪܓܕܐ، ܚܙܚ ܐܝܡܢ ܡܢܝܗܝ ܡܫܪܪܐ ܐܝܐ ܩܝܡܬ k ܕܦܠܛܐ ܠܢ ܡܢܝܢܐ ܣܬܝܬܐ. ܚܙܘ ܚܕ ܡܢܝܗܝ، ܟܠ ܕܝܠܗ ܒܣܢܝܐ ܡܓܒܚ ܗܘ ܩܕܡܝܐ، ܠܐ ܩܝܡܐ ܒܠܓܚ ܓܢܢ ܐܘܐ ܐܡܪܚ ܚܙܚ ܐܝܡܢ ܝܠܗ ܣܘܪܓܕܐ ܕܝܗ، ܐܘܐ ܚܙܚ ܐܝܡܢ ܝܠܗ ܣܘܪܓܕܐ ܕܝܗ، ܠܐ. ܩܕܡܝܐ ܚܙܚ ܐܝܡܢ ܒܣܢܝܐ ܝܠܗ ܛܠܐ ܡܓܪܒܚ ܠܗ. مثلا ܐܘܐ D، D، k ܫܘܝ x ܒܘܬ y، ܐܝܡܢ ܡܢܝܗܝ ܡܥܦܦܢ x ܒܘܬ y، ܓܘ ܬܠܬܢܝ ܚܩܠܐ، ܦܘܢܝܐ ܒܝܬܐ ܦܠܛ ܠܝ، ܫܘܝ k ܕܝܠܗ ܡܢܝܢܐ ܣܬܝܬܐ ܦܠܛ ܠܝ، نفس ܡܢܝܢܐ. مثلا ܐܟܐ، ܚܕ ܒܘܬ ܬܠܬܐ، ܬܠܬܐ ܝܠܗ. ܐܪܒܥܐ ܒܘܬ 24، 96، ܠܐ ܝܠܗ. ܚܕ ܒܘܬ ܫܒܥܐ، ܐܪܒܥܐ ܒܘܬ 13، ܠܐ ܝܠܗ. ܚܕ ܒܘܬ 36، 36 ܝܠܗ. ܐܪܒܥܐ ܒܘܬ ܬܫܥܐ، 36. ܬܫܥܐ ܒܘܬ ܐܪܒܥܐ، 36. ܗܪ مباشر ܦܠܛ ܠܗ ܐܘܐ ܣܘܪܓܕܐ ܕܝܗ. ܟܬܒܢ ܚܘܪܘ، ܡܘܕܝ ܝܠܗ ܐܡܪ ܠܢ ܐܟܐ، k ܐܡܪܢ ܐܚܢܝ ܡܘܕܝ ܫܘܝ x y. ܘܓܪܫܢ خط ܐܟܐ x y. ܕܝܠܐ x ܒܘܬ y. ܚܕ ܒܘܬ 36. ܐܪܒܥܐ ܒܘܬ ܬܫܥܐ. ܘܬܫܥܐ ܒܘܬ ܐܪܒܥܐ. ܟܠܗ جواب ܕܝܗ ܗܘܠܗ ܦܠܛܐ ܠܢ ܚܘܪܘ، ܚܕ ܒܘܬ 36 ܦܠܛܐ 36، ܐܪܒܥܐ ܒܘܬ ܬܫܥܐ ܦܠܛܐ 36، ܘܬܫܥܐ ܒܘܬ ܐܪܒܥܐ ܦܠܛܐ 36، ܡܚܨܠܚ ܡܢ ܕܐܢܝ ܟܠܝܗܝ k ܝܠܗ 36. ܝܥܢܝ ܫܘܐܠܐ ܕܬܠܬܐ ܦܠܛ ܠܗ جواب ܕܝܗ ܐܘ D. ܫܘܐܠܐ ܕܬܠܬܐ ܦܠܛ ܠܗ جواب ܕܝܗ ܐܘ D، ܘk ܝܠܗ 36. ܐܝܐ ܚܕ ܦܪܩ ܠܢ ܡܢ ܕܝܗ. ܕܐܙܚ ܚܕܐ ܐܚܪܬܐ. ܫܘܬܐ ܐܝܐ ܐܚܪܝܬܐ، ܐܢܐ ܬܪܝ ܡܓܪܒܢ ܡܢ ܕܐܢܐ ܬܠܬܐ ܕܦܝܫܠܗ. مثلا ܐܝܐ، ܘܠܡܪܐ y ܡܢܩܨ ܠܗ 5 ܡܢܢ ܦܠܚ ܠܗ ܥܠ x. y ܡܢܩܨ ܠܗ 5 ܡܢܢ ܦܠܚ ܠܗ ܥܠ x. ܚܙܝ ܐܝܐ ܡܓܪܒ ܠܗ، ܐܟܐ ܡܓܪܒ ܠܗ. نفس الجواب ܦܠܛ ܝܢ ܠܐ؟ y، ܚܘܪ y ܒܨܪ 5 ܥܠ x ܡܓܪܒ ܠܗ. مثلا، 3 ܒܨܪ 5 ܥܠ 1. 24 ܒܨܪ 5 ܥܠ 4. ܒܣ ܚܙܝ جواب، ܐܟܐ ܗܘܠܗ ܦܠܛܐ ܠܝ ܓܠܘܙܐ ܬܪܝ، ܐܟܐ ܗܘܠܗ ܦܠܛܐ 19 ܥܠ 4، ܘجواب ܕܝܗ ܚܠܛܐ، ܠܐ ܝܠܗ ܐܝܐ. ܠܐ ܦܠܛ ܠܗ ܟܝ نفس الجواب ܓܘ ܕܐܝܐ. إذن ܠܐ ܝܠܗ ܐܝܐ. ܐܝܓܗ ܕܠܐ ܦܠܛ ܠܗ ܐܝܐ، ܡܓܪܒܚ ܠܗ ܓܘ ܕܐܝܐ ܬܪܝ. ܐܝܐ ܬܪܝ، ܟܝ ܡܘܕܝ ܝܠܗ ܒܐܡܪܐ ܠܢ ܫܘܝ ܚܘܪܘ ܟܝ ܐܝܐ ܬܪܝ؟ ܒܐܡܪܐ ܝܠܗ ܗܪ ܐܝ، ܝܥܢܝ ܓܘ ܐܝ ܩܕܡܝܬܐ، ܐܝ ܡܓܪܒܢ ܓܘ ܕܐܝܐ ܬܪܝ، ܒܐܡܪܐ ܝܠܗ y ܒܨܪ 5 ܥܠ x. ܡܓܪܒܚ ܠܗ. ܨܦܝܝ، y 7 ܒܨܪ 5 ܥܠ 1، 13 ܒܨܪ 5 ܥܠ 4. ܚܘܪܘ، 13 ܒܨܪ 5 ܥܠ x، x ܝܠܗ 4. 23 ܒܨܪ 5 ܥܠ 9. ܚܙܐ ܟܠ ܚܕ ܡܢܝܗܝ ܟܡܐ ܦܠܛܐ جواب ܕܝܢ. 7 ܒܨܪ 5، 2 ܥܠ 1 ܝܠܗ 2. 13 ܒܨܪ 5 ܝܠܗ 8 ܥܠ 4 ܘܐܦ ܐܝ ܦܠܛܐ 2. 23 ܒܨܪ 5 ܦܝܫܐ ܠܢ 18 ܥܠ 9 ܘܐܦ ܐܝ جواب ܕܝܢ ܦܠܛ ܠܗ 2. ܡܚܙܐ ܠܢ ܓܘ ܕܐܢܝ ܟܠܝܗܝ ܟܝ ܫܘܝ 2. ܘܐܝܐ سؤال ܕܝܢ ܝܠܗ جواب ܕܝܗ ܐܘܦ ܐܝ. سؤال 2 جواب ܕܝܗ ܝܠܗ ܐܝ. ܐܢܐ ܬܪܝ ܣܘܪܓܕܐ ܦܪܩ ܠܗ، ܦܝܫܐ ܠܢ ܐܝܐ ܘܐܝܐ ܘܐܢܐ ܬܪܝ ܫܘܐܠܐ. ܡܓܪܒܢ ܡܢܢ ܐܘܣܢܝ ܐܝܐ ܝܠܗ، ܐܝܐ ܡܓܪܒܚ ܠܗ ܒܐܝܐ. ܚܘܪܘ، y ܒܨܪ x ܡܪܒܥܬܐ. 3 ܒܨܪ 1 ܡܪܒܥܬܐ، 1، 3 ܒܨܪ 1، 2. 24 ܒܨܪ 16. 24 ܒܨܪ 16، 4 ܡܪܒܥܬܐ 16 ܝܠܗ. إذن ܠܐ ܝܠܗ 3 جواب ܕܝܗ. ܠܐ ܝܠܗ ܐܝܐ. ܒܐܝ حالة ܡܓܪܒܚ ܐܟ. ܡܓܪܒܚ ܐܟ. أكيد ܦܠܛ ܠܗ ܒܣ ܐܝܐ ܝܠܗ، ܡܓܪܒܢ ܕܘܟܐ بالكامل ܒܟܬܒܢܗ. ܡܘܕܝ ܝܠܗ ܒܐܡܪܐ ܠܢ؟ ܘܝܠܗ ܒܐܡܪܐ ܟܝ ܫܘܝ y ܒܨܪ x ܡܪܒܥܬܐ ܘܡܓܪܒܚ. ܓܠܘܙܐ 9 ܒܨܪ 1 ܡܪܒܥܬܐ. 6 ܒܨܪ 4 ܡܪܒܥܬܐ. 71 ܒܨܪ 9 ܡܪܒܥܬܐ. ܚܘܪܘ ܟܡܐ ܦܠܛܐ. ܓܠܘܙܐ 9 ܒܨܪ 1 ܡܪܒܥܬܐ ܦܝܫܐ ܓܠܘܙܐ 9 ܘܓܠܘܙܐ 1 ܘܝܠܗ ܓܠܘܙܐ 10. ܐܝܐ ܦܝܫܐ 6 ܒܨܪ 4 ܡܪܒܥܬܐ 16، ܗܪ ܝܠܗ ܓܠܘܙܐ 10. ܐܝܐ ܝܠܗ 71 ܒܨܪ 81، 9 ܡܪܒܥܬܐ ܘܦܝܫܐ ܠܝ ܓܠܘܙܐ 10. إذن ܐܝܕܝ ܠܢ ܐܚܢܝ ܟܠܗ ܦܠܛ ܠܗ ܓܠܘܙܐ 10، ܝܥܢܝ ܟܝ ܝܠܗ ܓܠܘܙܐ 10. ܘجواب ܕܐܝܐ ܫܘܐܠܐ ܕܝܢ ܝܠܗ ܐܘܦ ܒܝܬ. ܦܠܛ ܠܗ ܐܝܐ أكيد 100% ܝܠܗ ܐܘܦ ܓܡܠ، ܐܘܦ C. ܘܡܓܪܒܢ ܐܘܦ C ܙܐ ܐܟܐ. C ܡܘܕܝ ܝܠܗ ܒܐܡܪܐ؟ ܝܠܗ ܒܐܡܪܐ ܟܝ ܫܘܝ y ܥܠ x ܐܣ ܕ3 ܥܠ 2. x ܐܣ ܕ3 ܥܠ 2. ܚܘܪܘ، x ܐܣ ܕ m ܥܠ n، ܐܘܐ ܕܐܡܝܢܐܝܬ ܝܠܗ ܚܝܠܐ، ܐܘܐ ܝܠܗ ܥܩܪܐ. ܡܨܚ ܟܬܒܚ ܠܗ x ܐܣ ܕ m ܥܠ n ܒܗܘ ܫܟܠܐ، ܒܗܝ ܨܘܪܬܐ، ܥܩܪܐ ܢܘܢܝܐ x ܐܣ ܕ m ܫܘܝ ܗܕܟܐ. ܓܘ ܕܐܘܐ ܫܘܐܠܐ ܕܝܢ، x ܐܣ ܕ3 ܥܠ 2 ܫܘܝ x ܐܣ ܕ3 ܚܘܬ ܕܥܩܪܐ ܡܪܒܥܐ، ܘܥܩܪܐ ܡܪܒܥܐ ܠܐ ܟܬܒܚ ܠܗ 2 ܐܟܐ. ܘܡܨܢ ܐܡܪܢ x ܡܪܒܥܬܐ ܒx ܚܘܬ ܕܥܩܪܐ ܡܪܒܥܐ، ܡܩܦܙܬܐ ܝܠܗ 2 ܒ1. ܐܕܝܐ موازي ܥܠ ܥܩܪܐ ܩܐ ܬܪܘܝ، ܥܩܪܐ ܕx ܡܪܒܥܬܐ x ܝܠܗ، ܘܐܝܐ ܦܝܫܐ ܐܚܪܬܐ ܥܩܪܐ ܕx. ܟܠ ܥܕܢܐ x ܐܣ ܕ3 ܥܠ 2 ܡܨܢ ܟܬܒܢ x ܒܥܩܪܐ ܕx. ܝܥܢܝ ܦܝܫܐ ܠܢ ܐܟܐ ܩܕܡ ܕܩܝܡܢ ܡܥܘܕܢ y x ܥܩܪܐ ܕx ܒܣܢܝܐ ܝܠܗ ܡܢ 3 ܥܠ 2. ܘܡܓܪܒܚ. ܚܘܪܘ، y 3 ܥܠ 1 ܥܩܪܐ ܕ1. 24 ܥܠ 4 ܥܩܪܐ ܕ4. 81 ܥܠ 9 ܥܩܪܐ ܕ9. ܐܝܐ ܦܝܫܐ 3 ܥܠ 1 ܘܦܝܫܐ جواب ܕܝܢ 3. ܐܝܐ 24 ܥܠ ܥܩܪܐ ܕ4 2 ܝܠܗ، ܦܝܫܐ ܠܝ 8 ܘجواب ܕܝܢ ܝܠܗ 3. ܐܝܐ 81 ܥܠ، ܐܝܐ 3 ܝܠܗ، 9 ܒ3 27 ܘܐܦ ܐܝ ܦܠܛܐ جواب ܕܝܢ 3. ܘܩܢܐ ܠܢ ܡܢ ܕܝܗ K ܫܘܝ 3. ܘܐܝܐ K 2 ܐܡܪܢ، ܘܐܝܐ K 36، ܘܐܝܐ K ܝܠܗ ܓܠܘܙܐ 10، ܘܐܝܐ جواب ܕA ܝܠܗ جواب ܕܝܗ C، ܣܘܪܓܕܐ ܕܝܗ. ܪܒܐ ܥܕܢܬ̈ܐ ܐܢ ܒܩܪܢ ܚܕ ܫܘܐܠܐ ܡܢ ܝܠܘܦ̈ܐ، ܝܐܡܪ ܐܝܒܪܝܐ ܫܩܠܢܐ ܐܟܐ XC ܦܪܝܢ ܠܗ. ܓܘܒܠ، رأسا ܓܘܒܝ طلاب، ܕܐܡܪܝ ܠܐ ܪܒܝ، لأنه X ܬܚܬܝܐ ܝܠܗ. ܓܘ ܐܬܐ، ܠܐ ܒܪܝܐ ܫܩܠܚ X ܘقيمة ܕܥܒܕܐ ܠܗ ܬܚܬܝܐ ܣܝܦܪ. ܨܦܝܝ، ܐܝܐ ܠܐ ܝܠܗ ܐܬܐ، ܐܝܐ ܡܢܝܢܐ ܣܬܝܬܐ K ܝܠܗ ܡܪܢ، قيمة K ܒܥܝܢ ܦܠܛܚ. ܐܚܢܝ ܐܬܐ ܕܝܢ ܐܝܐ ܝܠܗ، Y ܝܠܗ FX، ܐܝܐ ܝܠܗ Y. ܐܬܐ ܚܛܝܬܐ ܝܠܗ. ܐܬܐ ܚܛܝܬܐ، X ܐܝܒܪܝܐ ܣܝܘܡܐ، ܐܝܒܪܝܐ ܨܦܪ ܘܐܝܒܪܝܐ ܓܠܘܙܐ. ܐܬܐ ܡܪܒܥܬܐ ܝܠܗ، ܐܝܒܪܝܐ ܣܝܘܡܐ ܘܓܠܘܙܐ ܘܣܝܦܪ. ܥܩܪܐ ܝܠܗ، ܥܩܪܐ ܡܪܒܥܐ، ܒܣ ܐܟܐ X ܠܐ ܒܪܝܐ ܗܘܝܐ ܓܠܘܙܐ. X ܠܐ ܒܪܝܐ ܗܘܝܐ ܓܠܘܙܐ. ܐܝܐ ܐܬܐ، ܚܙܘ، ܐܝܐ ܐܢܫ̈ܐ ܠܐ ܝܢܐ ܡܒܝܘܢܐ، ܠܐ ܡܒܝܘܢܐ ܚܕ ܐܬܐ ܫܛܪܢܬܐ ܡܢܕܝ ܬܐܙܐ. ܐܝܐ ܝܠܗ ܐܬܐ ܬܝܘܪܝܬܐ، ܐܟܐ ܠܐ ܒܪܝܐ ܫܩܠܢ X ܣܝܦܪ. لأنه ܐܢ ܫܩܠܢ ܚܘܪ ܐܬܐ ܕܝܢ، XY ܫܘܝ K، ܐܢ ܩܝܡܢ ܐܘܬܢ Y ܡܘܕܝ ܫܘܝ، ܦܝܫܐ Y ܫܘܝ K ܥܠ X. ܐܟܐ ܠܐ ܒܪܝ X ܫܩܠܢ ܨܦܪ. ܐܢ ܗܘܐ ܠܝ ܚܕ ܣܘܪܓܕܐ ܡܢ ܕܐܢܐ ܐܪܒܥܐ ܣܘܪܓܕܐ، X ܗܘܐ ܗܘܐ ܨܦܪ ܓܘܗ، ܓܪܓ ܗܘܐ ܟܬܝܒܐ ܠܐ ܝܕܥܬܐ، ܝܥܢܝ ܦܝܫܐ ܠܝ ܚܕ ܕܘܟܐ. ܚܘܪܘ، ܐܘܐ ܣܘܪܓܕܐ ܕܗܘܐ ܠܢ ܚܕ ܡܢ ܕܐܢܐ ܣܘܪܓܕܐ. ܕܝܚ ܐܡܪܐ ܫܘܝܬܐ ܕX ܘY. ܒܣ ܗܘܐ ܗܘܐ ܠܢ ܓܘܗ ܕܝܗ ܚܕ ܡܢ ܕܐܢܐ ܫܘܝܬܐ X ܗܘܐ ܨܦܪ، ܐܟܐ ܒܬ ܗܘܐ ܟܬܝܒܐ ܠܐ ܝܕܥܬܐ، ܒܬ ܗܘܐ ܟܬܝܒܐ ܠܐ ܝܕܥܬܐ. لأنه ܠܐ ܫܩܠ ܐܟܐ، ܫܩܠ Y ܡܘܕܝ ܫܘܝ، Y ܝܠܗ K ܥܠ X، X ܡܢܝܢܐ ܠܐ ܒܪܝܐ ܗܘܐ ܨܦܪ. ܐܝܢܐ ܐܟܐ Y ܫܘܝ ܥܩܪܐ ܝܠܗ، ܐܟܐ Y ܫܘܝ ܐܬܐ ܡܪܒܥܬܐ ܝܠܗ، ܐܝ ܐܬܐ ܚܛܝܬܐ ܝܠܗ. ܐܢܐ ܟܠܗ ܐܝܒܪܝܐ ܣܝܘܡܐ ܘܐܝܒܪܝܐ ܓܠܘܙܐ ܘܐܝܒܪܝܐ ܣܝܦܪ، ܐܟܐ ܐܝܒܪܝܐ ܣܝܦܪ، ܐܝܒܪܝܐ ܣܝܘܡܐ، ܐܝܢܐ ܐܟܐ ܠܐ ܒܪܝܐ ܗܘܝ X ܣܝܦܪ. ܡܢ ܗܕܟ، ܐܢ X ܗܟܐ، ܐܢ ܫܩܠܢ ܗܘܐ ܐܢܐ X ܣܝܦܪ، ܐܢ ܫܩܠܢ ܗܘܐ ܠܗ X ܣܝܦܪ، ܦܠܛܐ ܗܘܐ ܠܝ Y ܫܘܝ 5. X ܣܝܦܪ، Y ܦܠܛܐ 5. ܕܘܣ ܝܠܗ X ܣܝܦܪ، Y 5 ܡܢܝܢܐ ܝܠܗ. ܝܥܢܝ ܐܝܒܪܝܐ ܗܘܐ ܫܩܠܢ ܗܘܐ ܓܘ ܕܐܝܐ ܫܘܐܠܐ، ܓܘ ܕܐܝܐ ܐܝܒܪܝܐ ܫܩܠܢ X ܣܝܦܪ، Y ܦܠܛܐ ܗܘܐ ܠܝ 5. ܩܕ ܦܠܛܐ ܗܘܐ قيمة K ܟܡܐ ܝܠܗ ܓܘܗ ܕܝܗ. ܐܢܐ ܚܕ ܡܢ ܗܪܬܐ ܪܫܕܢܐ ܒܕܐܘܐ ܣܘܪܓܕܐ ܕܩܡ ܫܩܠܢܗ ܐܟ. ܚܕ ܡܠܘܐܐ ܙܥܘܪܐ ܐܝܬ ܗܘܐ ܠܢ ܚܕ ܕܘܟܐ ܐܬܐ، ܡܐ ܕܐܢܐ ܒܬ ܐܡܪܚ ܠܗ ܐܬܐ ܡܬܦܪܫܢܬܐ. ܡܐ ܕܐܢܐ ܒܬ ܐܡܪܚ ܠܗ ܐܬܐ ܡܬܦܪܫܢܬܐ. ܚܙܘ. ܐܚܢܝ، ܐܝܓܗ ܕܗܘܐ ܠܢ ܚܕ ܐܬܐ ܒܐܘܐ شكل، ܐܝ ܐܡܪܚ ܠܐ ܛܦܣܢ ܐܬܐ. ܐܝܓܗ ܕܗܘܐ ܠܢ ܚܕ ܐܬܐ ܒܐܘܐ شكل، ܒܐܘܐ ܨܘܪܬܐ، ܐܝ ܐܬܐ ܝܠܗ. ܐܝ ܐܬܐ ܝܠܗ، صح. ܘܟܫܐ ܗܘܐ ܠܝ ܚܕ ܐܬܐ ܒܐܝܐ ܨܘܪܬܐ، ܐܦ ܐܝ ܐܬܐ ܝܠܗ. ܒܣ ܦܪܩܘܬܐ ܒܝܢ ܕܐܝܐ ܘܕܐܝܐ ܡܘܕܝ ܝܠܗ بالنسبة ܠܡܠܘܐܐ ܕܝܢ؟ ܐܝܐ ܠܐ ܛܦܣܢ ܐܬܐ. ܐܝܐ ܬܪܘܝ ܐܬܐ ܝܠܗܝ، ܒܣ ܐܝܐ Y مكرر ܝܠܗ ܓܘ ܕܝܗ. مثلا ܐܟܐ ܐܢ X ܗܘܝܐ، X ܫܩܠܚ ܐܢܝ ܚܕ، ܘܐܟܐ X ܫܩܠܚ ܓܠܘܙܐ ܚܕ، ܬܪܘܝ Y ܦܠܛܐ ܠܢ ܚܕ. ܝܥܢܝ ܐܝܟ ܒܬ ܗܘܐ ܠܝ ܚܕ ܒܚܕ، ܘܒܬ ܗܘܐ ܠܝ ܓܠܘܙܐ ܚܕ ܒܚܕ. Y ܗܘܠܗ ܬܢܝܐ. Y ܗܘܠܗ ܬܢܝܐ ܓܘ ܕܝܗ. ܐܟܐ ܠܐ، ܟܠ X ܫܩܠܢܗ، مثلا ܚܕ، Y، مثلا X ܚܕ، Y ܚܕ ܦܠܛܐ ܕܐܡܪܚ. ܐܟܐ ܐܢ ܫܩܠ ܠܝ ܓܠܘܙܐ ܚܕ، ܐܦ ܐܝ ܦܠܛܐ ܓܠܘܙܐ ܚܕ. ܝܥܢܝ ܚܘܪܘ ܚܕ ܒܚܕ، ܐܟܐ ܓܠܘܙܐ ܚܕ ܒܓܠܘܙܐ ܚܕ. ܐܟܐ ܟܠ ܨܘܪܬܐ ܒܐܘܐ شكل ܕܫܩܠܚ ܗܘܐ ܠܗ ܐܚܢܝ ܚܝܢܘܬܐ. ܚܕ ܬܪܬܝ ܐܢ ܚܫ ܠܗܝ نفس ܨܘܪܬܐ ܗܘܐ ܠܗܝ، ܘܕܐܢܐ ܕܐܡܪܚ ܐܝܐ ܠܐ ܡܬܦܪܫܢܬܐ. ܠܐ ܝܠܗ ܡܬܦܪܫܢܬܐ ܐܝܐ. ܐܬܐ ܝܠܗ ܒܣ ܠܐ ܝܠܗ ܡܬܦܪܫܢܬܐ. ܐܢ ܟܠ ܚܕ ܚܫ ܠܗ ܠܚܕ، ܟܠ ܚܕ ܡܢܝܗܝ ܚܕ ܨܘܪܬܐ ܗܘܐ ܠܗ، ܘܕܐܢܐ ܒܬ ܐܡܪܚ ܠܗ ܐܬܐ ܡܬܦܪܫܢܬܐ. ܕܐܟܝ ܡܨܚ ܝܕܥܚ ܐܬܐ ܡܬܦܪܫܢܬܐ ܝܠܗ ܐܢ ܠܐ ܝܠܗ ܡܬܦܪܫܢܬܐ؟ عكس ܕܐܟܝ ܕܫܩܠܢ ܗܘܐ ܒܘܚܪܢܐ ܬܪܝܨܐ ܥܡܘܕܝܐ، ܓܪܫܢ ܚܕ ܬܪܝܨܐ ܐܘܦܘܩܝܐ. ܐܝܓܗ ܕܩܛܥ ܠܗ ܒܘܫ ܪܒܐ ܡܢ ܚܕ ܓܗܐ، ܐܝܐ ܠܐ ܝܠܗ ܡܬܦܪܫܢܬܐ. ܐܝܓܗ ܕܩܛܥ ܠܗ ܒܘܫ ܪܒܐ ܡܢ ܚܕ ܓܗܐ، ܘܕܐܢܐ ܠܐ ܗܘܝܐ ܡܬܦܪܫܢܬܐ. ܗܘܪ ܐܟܐ ܚܕ ܓܗܐ ܒܩܛܥܐ ܝܠܗ ܟܠ ܕܘܟܬܘܪ ܫܩܠܢܐ، ܝܢ ܒܘܫ ܒܨܘܪܐ ܡܢ ܚܕ ܓܗܐ، ܒܠܟܐ ܕܚܕܟܡܐ ܕܘܟܢ̈ܐ ܐܦ ܚܕ ܓܗܐ ܠܐ ܩܛܥ ܠܗ، ܠܐ ܝܠܗ مشكلة. أهم شي ܐܢ ܩܛܥ ܠܗ، ܐܢ ܩܡ ܩܛܥ ܠܗ، ܬܪܝ ܥܕܢܬ̈ܐ ܩܡ ܩܛܥ ܠܗ، ܘܕܐܢܐ ܕܐܡܪܚ ܐܢܝ ܐܬܐ ܠܐ ܡܬܦܪܫܢܬܐ، ܐܬܐ ܠܐ ܡܬܦܪܫܢܬܐ. ܡܘܕܝ ܝܠܗ ܡܝܕܥܬܐ ܕܐܬܐ ܬܗܘܝܐ ܡܬܦܪܫܢܬܐ ܐܢ ܠܐ ܡܬܦܪܫܢܬܐ؟ ܐܢ x1 ܠܐ ܫܘܝ x2 ܓܘ ܓܓܠܐ، ܓܪܓ ܨܘܪܬܐ ܕx1 ܐܦ ܗܝ ܠܐ ܫܘܝ ܨܘܪܬܐ ܕx2. ܟܠ ܬܪܝ ܐܣܛܘܟܣ̈ܐ ܦܪ̈ܝܫܐ ܓܘ ܓܓܠܐ، ܨܘܪ̈ܝܬܐ ܗܘܝ ܦܪ̈ܝܫܐ ܓܘ ܓܓܠܐ ܒܪܩܘܒܠܝܐ، ܘܥܕܢܐ ܒܬ ܐܡܪܚ ܠܗ ܐܬܐ. ܐܢ ܬܪܝ ܐܣܛܘܟܣ̈ܐ ܗܘܐ ܠܢ ܦܪ̈ܝܫܐ ܝܠܗ، ܓܪܓ ܐܢ ܨܘܪ̈ܝܬܐ ܗܘܝ، ܐܢ نفس ܨܘܪܬܐ ܗܘܐ ܠܗ ܐܚܢܝ، ܐܢ ܨܘܪܬܐ ܒܝܬܐ ܗܘܐ ܠܗ، ܘܥܕܢܐ ܒܬ ܐܡܪܚ ܐܚܢܝ ܐܬܐ ܠܐ ܡܬܦܪܫܢܬܐ. ܚܕ ܡܢ ܚܕܟܡܐ ܛܘܦܣ̈ܐ ܕܐܡܪܢ ܠܘܟܘܢ ܐܟܐ، ܕܐܟܝ ܕܐܡܪܢ ܬܡܐ ܚܘܪܘ. ܐܝܐ، ܐܘܐ ܚܕ ܡܢ ܕܐܢܐ ܛܘܦܣ̈ܐ ܕܩܡ ܐܡܪܢ ܠܗ. ܐܝܬܠܢ ܓܘ ܕܘܪܫܐ ܚܫܢ ܚܕ ܕܘܟܐ ܗܕܟܐ ܝܠܗ ܪܣܝܡ ܠܢ ܚܕ ܒܘܝܢܐ، ܚܕ ܒܘܝܢܐ ܐܚܪܢܐ ܕܪܫܡܢ ܠܘܟܘܢ ܐܟܐ ܫܘܬ ܗܘܐ ܐܬܐ ܐܝܬ ܐܬܐ ܡܪܒܥܬܐ مثلا ܡܢ ܗܘܐ ܐܘܐ. ܠܐ ܐܘܐ. ܚܕ ܐܚܪܢܐ ܫܘܬ ܗܘܐ ܠܢ ܐܬܐ ܡܩܦܣܬܐ ܗܕܟܐ. ܚܙܘܡܘܢ ܐܢܐ ܕܐܡܪܢ ܡܕܟܪܢ ܐܝܡܐ ܝܠܗ ܐܬܐ ܡܬܦܪܫܢܬܐ ܘܐܝܡܐ ܠܐ ܡܬܦܪܫܢܬܐ ܡܢ ܕܐܢܐ ܫܘܐܠ̈ܐ. وحتى ܒܚܫܒܢ ܐܝܬ ܗܘܐ ܠܢ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ ܓܘ ܕܘܪܫܐ، ܥܠ ܦܪܣܘܡܬܐ ܝܗܒ ܠܢ ܐܚܢܝ ܓܘ ܕܘܪܫܐ، ܐܝܡܐ ܝܠܗ ܡܬܦܪܫܢܬܐ ܘܐܝܡܐ ܠܐ ܡܬܦܪܫܢܬܐ ܡܢ ܕܐܢܐ ܐܬ̈ܐ ܕܐܝܬܠܢ، ܫܩܠ ܠܢ ܐܚܢܝ ܐܢܐ ܬܠܬܐ ܡܢܝܗܝ ܘܗܪ ܗܕܟ ܐܝܬܠܢ ܐܦ ܐܝܐ ܕܐܬܐ ܕAx ܐܝܐ، ܘܗܪ ܐܢܐ تقريبا ܚܕܟܡܐ ܡܢ ܕܐܢܐ ܐܬ̈ܐ ܕܝܗ ܟܠ ܚܕ ܡܢܝܗܝ ܡܬܚ ܠܢ ܐܝܡܐ ܝܠܗ ܡܬܦܪܫܢܬܐ ܘܐܝܡܐ ܠܐ ܡܬܦܪܫܢܬܐ. ܚܘܪܘ ܐܝܐ ܠܐ ܛܦܣܢ ܐܬܐ. ܠܐ، ܒܬ ܥܒܕܢ ܒܣܡܘܩܐ ܒܘܫ ܬܙܐ. ܐܝܐ ܠܐ ܛܦܣܢ، ܐܝܐ ܠܐ ܛܦܣܢ ܐܬܐ. ܠܐ ܝܠܗ ܠܐ ܡܬܦܪܫܢܬܐ ܘܠܐ ܠܐ ܡܬܦܪܫܢܬܐ ܘܠܐ ܟܘ ܡܢܕܝ. ܠܐ ܝܠܗ ܐܬܐ. ܒܘܚܪܢܐ ܬܪܥܣܪ ܥܡܘܕܝ̈ܐ ܡܨܝܕܝ. ܐܝܐ ܚܘܪ ܢܒܠ ܬܪܥܣܪ ܐܘܦܘܩܝܐ، ܟܡܐ ܥܕܢܐ ܩܡ ܩܛܥ ܠܗ ܬܪܝ ܥܕܢ̈ܬܐ ܠܒܘܩܛܝܐ ܐܝܬ ܕܘܟܢ̈ܐ، ܕܐܡܪܚ ܐܢܝ ܐܬܐ ܠܐ ܡܬܦܪܫܢܬܐ. ܐܦ ܐܝܐ. ܠܐ، مع العلم ܐܢ ܢܒܠܢ ܐܟܐ ܚܕ ܥܕܢܐ ܒܩܛܥܐ ܝܠܗ، ܢܒܠܢ ܐܟܐ ܗܝܟ ܥܕܢܐ ܠܐ ܝܠܗ ܒܩܛܥܐ ܝܠܗ، ܒܣ ܐܝܬ ܕܘܟܢ̈ܐ ܢܒܠ ܠܗ، ܘܠܒܩܛܥܐ ܝܠܗ ܬܪܝ ܕܘܟܢ̈ܐ، ܐܦ ܐܝܐ ܠܐ ܡܬܦܪܫܢܬܐ. ܐܟܐ ܟܬܘ ܟܕ ܢܒܠܢ ܚܕ ܥܕܢܐ ܒܩܛܥܐ ܝܠܗ، إذن ܐܝܐ ܐܬܐ ܡܬܦܪܫܢܬܐ. ܡܢ ܫܡܐ ܕܝܗ ܡܬܦܪܫܢܬܐ، ܝܐܡܪܝ ܠܗ ܨܘܪ̈ܝܬܐ ܕܓܓܠܐ، ܝܥܢܝ ܟܠ ܚܕ ܡܢܝܗܝ ܨܘܪ̈ܝܬܐ ܐܢ ܗܘܝ ܦܪ̈ܝܫܐ ܕܐܡܪܚ ܠܗ ܐܬܐ ܡܬܦܪܫܢܬܐ. ܐܟܐ ܙܐ أكيد ܒܚܙܝܐ ܚܕ ܥܕܢܐ، ܟܠ ܕܘܟܐ ܕܢܒܠܢ ܚܕ ܥܕܢܐ ܒܩܛܥܐ ܝܠܗ، إذن ܐܦ ܐܝܐ ܐܬܐ ܡܬܦܪܫܢܬܐ. ܡܬܦܪܫܢܬܐ ܒܐܢܓܠܝܙܝ ܝܐܡܪܝ ܗܘܐ ܠܗ، ܚܙܘ ܒܘܫ ܬܙܐ ܝܬܝܐ، ܐܢܓܠܝܙܝ ܝܐܡܪܝ ܠܗ one to one. ܝܥܢܝ ܡܥܢܐ ܕܝܗ ܚܕ ܩܐ ܚܕ. ܝܥܢܝ ܒܣ ܟܠ ܚܕ ܐܝ ܕܘܟܐ ܕܝܢܐ ܪܫܡܐ ܠܐܟܐ، ܚܕ ܐܙܠ ܩܐ ܚܕ، one to one. ܐܢܐ two ܝܠܗ ܒܪܚܫܬܐ one، إذن ܐܝܐ ܠܐ ܝܠܗ ܐܬܐ ܡܬܦܪܫܢܬܐ. ܓܪܓ ܟܠ ܚܕ ܐܙܠ ܚܕ. ܡܚܕܝ ܕܐܡܪܚ ܠܐܟܐ، ܟܠ ܚܕ ܡܢܝܗܝ، ܟܠ ܚܕ ܡܢܝܗܝ ܐܙܠ ܚܕ، ܘܥܕܢܐ ܐܝܐ ܐܙܠ ܚܕ، ܐܦ ܐܝܐ ܐܙܠ ܠܚܕ ܐܚܪܬܐ ܦܪܝܫܬܐ ܡܢ ܕܐܝ، ܐܝܐ ܐܙܠ، ܐܝܐ ܕܐܡܪܚ ܠܗ ܐܬܐ ܡܬܦܪܫܢܬܐ. ܘܐܝܓܗ ܕܗܘܐ ܗܘܐ ܠܢ ܐܣܛܘܟܣܐ ܙܘܕܢܐ ܐܟܐ ܗܪ ܡܬܦܪܫܢܬܐ ܒܬ ܗܘܝܐ ܗܘܐ، ܒܣ ܝܐܡܪܚ ܗܘܐ ܫܡܐ ܕܝܗ ܐܝܐ، ܥܕܢܐ ܠܐ ܒܪܩܘܒܠܝܬܐ ܝܠܗ، ܥܕܢܐ ܐܣܛܘܟܣܐ ܕܓܓܠܐ ܒܪܩܘܒܠܝܐ ܠܐ ܫܘܝ ܕܡܬܚܐ، ܐܢ ܗܘܝ ܟܠܝܗܝ ܫܘܝ ܕܐܡܪܚ ܠܗ ܐܬܐ ܒܪܩܘܒܠܝܬܐ. ܡܢ ܕܐܘ ܡܠܘܐܐ ܕܝܢ. ܝܠܐ. ܐܝܐ ܚܕ ܡܢ ܗܪ ܬܪܫ ܚܕ ܕܘܟܐ ܚܙܐ ܠܘܟܘܢ ܐܝܟܐ ܝܠܗ ܐܬܐ ܡܬܦܪܫܢܬܐ ܘܐܝܟܐ ܝܠܗ ܐܬܐ ܡܬܦܪܫܢܬܐ. ܫܩܠܢ ܚܕ ܒܘܝܢܐ ܙܥܘܪܐ ܐܟܐ. ܘܫܩܠܢ ܚܕ ܒܘܝܢܐ ܐܚܪܢܐ ܫܬܐ ܒܗܘ ܫܟܠ. ܠܝܬ ܪܒܐ ܥܕܢܐ ܕܟܠܗ تقسيم ܕܐܝܡܐ ܡܬܒܢ ܠܗ تقسيم ܕܝ بالتفصيل، ܒܣ ܚܕ ܡܢܕܝ مبسط. ܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܐܪܒܥܐ. ܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܟܐ ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܐܪܒܥܐ. ܐܟܐ ܫܘܬܦܝܐ ܚܕ ܡܢܝܗܝ، ܐܝܐ ܚܕ ܡܢܝܗܝ fx، ܚܕ ܡܢܝܗܝ ܘܐܚܪܬܐ gx. ܟܠ ܚܕ ܐܝܬܠܗ نقطة ܫܘܪܝܐ ܘنقطة ܫܘܠܡܐ. ܡܘܕܝ ܝܠܗ ܓܓܠܐ ܟܠ ܐܬܐ؟ ܕܝܗ ܓܓܠܐ ܕfx. ܕܝܗ ܩܡ fx ܒܫܩܠܢ. بداية fx. ܡܘܕܝ ܝܠܗ ܓܓܠܐ ܕܝܗ ܘܡܘܕܝ ܝܠܗ ܡܬܚܐ ܕܝܗ؟ ܬܚܘܪܘ. ܓܓܠܐ ܕfx. fx ܐܝܐ ܝܠܗ fx. بالنسبة ܡܐܟܐ ܒܫܩܠܢ، ܡܐܟܐ ܝܠܗ ܡܫܪܘܐ ܘܡܐܟܐ ܝܠܗ ܦܪܩܐ. ܒܚܙܢ مقابل x، مقابل ܟܡܐ ܝܠܗ ܐܟܐ؟ مقابل ܓܠܘܙܐ 4، ܡܫܪܘܐ ܝܠܗ ܡܢ ܓܠܘܙܐ 4. ܘܦܪܩܐ ܝܠܗ fx، ܐܟܐ ܝܠܗ ܦܪܩܐ، ܚܘܪܘ ܐܟܐ ܝܠܗ ܦܪܩܐ. ܐܟܐ مقابل ܝܠܗ مقابل 4. ܡܢ ܓܠܘܙܐ 4 ܗܠ ܣܝܘܡ 4 بالنسبة ܠܓܓܠܐ ܕܝܗ. ܬܐܙܠ ܡܬܚܐ. ܡܬܚܐ ܕܝܗ بالنسبة ܠy. y ܝܠܗ ܐܟܐ مقابل ܓܠܘܙܐ 4، ܒܪܩܘܒܠ ܓܠܘܙܐ 4 ܝܠܗ. ܘܐܟܐ، ܚܘܪܘ، ܐܟܐ ܒܪܩܘܒܠ ܟܡܐ ܝܠܗ؟ ܒܪܩܘܒܠ 5، ܒܪܩܘܒܠ 5 ܝܠܗ. ܬܐܡܪܚ ܐܢܝ ܡܢ ܓܠܘܙܐ 4 ܠ5 ܐܝܐ ܓܓܠܐ، ܘܡܬܚܐ بالنسبة ܠf. ܬܐܙܠ بالنسبة ܠgx. gx ܓܓܠܐ ܕܝܗ. ܐܘܐ ܝܠܗ gx، ܐܘܐ خط، ܚܘܪܘ ܐܘܐ خط. ܐܘܐ ܝܠܗ خط ܕgx. ܓܓܠܐ ܕܝܗ ܡܫܪܘܐ ܝܠܗ x ܡܢ مقابل ܓܠܘܙܐ 4. ܓܓܠܐ ܕܝܗ ܡܢ ܓܠܘܙܐ 4 ܘܦܪܩܐ ܝܠܗ ܒ5. ܚܘܪܘ ܦܪܩܐ ܝܠܗ مقابل ܒܪܩܘܒܠ 5 ܝܠܗ. ܐܝ ܓܓܠܐ. ܡܬܚܐ ܕܝܗ، ܡܬܚܐ ܒܪܩܘܒܠ ܟܡܐ ܝܠܗ ܐܟܐ ܡܬܚܐ ܕܝܢ؟ ܒܪܩܘܒܠ قرب، ܝܥܢܝ ܚܕ ܡܢܕܝ ܩܘܪܒܐ ܐܝܬ ܗܘܐ ܚܕ ܘܦܠܓܐ. ܐܝ ܓܠܘܙܐ ܚܕ ܝܠܗ، ܓܠܘܙܐ ܬܪܝ، ܦܝܫܐ ܓܠܘܙܐ ܚܕ ܘܦܠܓܐ. ܓܠܘܙܐ ܚܕ ܘܦܠܓܐ، ܝܥܢܝ 3 ܥܠ 2. ܘy ܗܠ ܐܝܟܐ ܝܠܗ ܒܣܩܐ؟ ܗܠ ܒܣܩܐ ܗܠ ܒܪܩܘܒܠ 4. ܐܝ ܓܓܠܐ ܘܡܬܚܐ ܕܝܗ. ܘܚܪܬܐ ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ، fx ܡܕܢܐ ܝܠܗ 0، fx 0، ܐܟܐ ܝܠܗ 0، ܐܟܐ ܘܐܟܐ ܘܐܟܐ ܝܠܗ 0. ܘܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܣܢܝܐ ܝܠܢ ܡܪܝܡܢܬܢ ܩܪܝܬܘܢ ܠܗܝ. ܘܦܪܩ ܠܗ ܡܠܘܐܐ ܕܦܣܘܩܐ ܩܕܡܝܐ ܟܠܗ ܦܪܩ ܠܗ ܒܚܝܠܐ ܕܐܠܗܐ. ܗܘ ܕܪܣܐ ܕܐܬܐ ܒܫܩܠܐ ܗܢܝ ܦܣܘܩܐ ܬܪܝܢܐ ܥܡ ܚܘܒܝ ܘܐܝܩܪܝ.